ܘܟܕ ܐܬܐ ܠܗ ܝܫܘܥ ܠܗܝܟܠܐ، ܩܘܪܒܢ ܠܗܘܢ ܐܠܗ ܓܘܪ̈ܢܐ ܕܟܗܢ̈ܐ ܘܚܘܪ̈ܕܩܢܐ ܕܛܝܦܐ، ܟܕ ܡܠܘܦܐ ܝܗܘܐ. ܘܐܡܪܝ ܐܠܗ: ܒܐܝܢܝ ܫܘܠܛܢܐ ܐܢܐ ܒܥܒܕܐ ܝܘܬ؟ ܘܡܢܝ ܝܗܒܠܗ ܩܐ ܕܝܘܟ ܐܗܐ ܫܘܠܛܢܐ؟ ܓܘܘܒ ܠܗ ܝܫܘܥ ܘܐܡܝܪܗ ܩܐ ܕܝܗܝ: ܐܘܦ ܐܢܐ ܒܩܪܢܘܟܘܢ ܥܠ ܚܕܐ ܗܡܙܡܢ، ܘܐܢ ܐܡܪܝܬܘܢ ܠܝ، ܐܘܦ ܐܢܐ ܒܬ ܐܡܪܢܘܟܘܢ ܒܐܝܢܝ ܫܘܠܛܢܐ ܐܢܐ ܒܥܒܕܐ ܝܘܢ. ܡܥܡܘܕܝܬܐ ܕܝܘܚܢܢ ܡܐܝܟܐ ܝܗܘܐ؟ ܡܢ ܫܡܝܐ ܝܢ ܡܢ ܒܢܝ̈ܢܫܐ؟ ܐܝܢܐ ܐܢܝ ܟܐ ܬܚܡܢܝ ܗܘܘ ܒܓܢܬܝܗܝ ܘܐܡܪܝ: ܐܢ ܐܡܪܚ ܡܢ ܫܡܝܐ، ܒܬ ܐܡܪܢ: ܘܩܡܘܕܝ ܠܐ ܗܘܡܢܘܟܘܢ ܒܝܗ؟ ܘܐܢ ܐܡܪܚ ܡܢ ܒܢܝ̈ܢܫܐ، ܒܙܕܥܝܐ ܝܘܚ ܡܢ ܟܢܫܐ، ܣܒܒ ܟܠܝܗܝ ܐܝܟ ܢܒܝܐ ܕܒܝܩܐ ܝܗܘܘ ܠܝܘܚܢܢ. ܘܓܘܘܒ ܠܗܘܢ ܘܐܡܪܝ ܐܠܗ: ܠܐ ܝܘܚ ܒܝܕܥܝܐ. ܐܡܪ ܩܐ ܕܝܗܝ ܝܫܘܥ: ܐܘܦ ܠܐ ܐܢܐ ܒܬ ܐܡܪܢ ܩܐ ܕܝܘܟܘܢ ܒܐܝܢܝ ܫܘܠܛܢܐ ܐܢܐ ܒܥܒܕܐ ܝܘܢ. ܐܝܢܐ ܡܘܕܝ ܦܝܫܐ ܝܠܗ ܚܙܝܐ ܐܠܘܟܘܢ؟ ܚܕ ܓܒܪܐ ܐܝܬ ܗܘܐ ܠܗ ܬܪܝ ܒܢܘܢ̈ܐ، ܘܩܘܪܒܢܗ ܟܣܠܗ ܗܘ ܩܕܡܝܐ ܘܐܡܝܪܗ ܐܠܗ: ܒܪܘܢܝ، ܚܘܫ ܐܕܝܘܡ ܘܦܠܘܚ ܓܘ ܟܪܡܐ. ܐܝܢܐ ܗܘ ܓܘܘܒ ܠܗ ܘܐܡܝܪܗ: ܠܐ ܝܠܗ ܒܣܡܝ. ܐܝܢܐ ܒܚܪܬܐ ܦܫܡ ܠܗ ܘܚܫ ܠܗ. ܘܩܘܪܒܢܗ ܠܟܣ ܕܗܘ ܐܚܪܢܐ ܘܐܡܝܪܗ ܩܐ ܕܝܗ ܡܚܕܝܐ. ܐܝܢܐ ܗܘ ܓܘܘܒ ܠܗ ܘܐܡܝܪܗ: ܗܐ ܡܪܝ. ܐܝܢܐ ܠܐ ܚܫ ܠܗ. ܡܢܝ ܡܢ ܕܐܢܝ ܬܪܝ ܒܢܘܢ̈ܐ ܥܒܕ ܠܗ ܪܙܝܐ ܕܒܒܗ؟ ܐܡܪܝ ܩܐ ܕܝܗ: ܗܘ ܩܕܡܝܐ. ܐܡܪ ܩܐ ܕܝܗܝ ܝܫܘܥ: ܬܪܘܨܐ ܒܐܡܪܐ ܝܘܢ ܐܠܘܟܘܢ، ܕܡܟܣ̈ܐ ܘܙܢܝܬ̈ܐ ܒܬ ܗܘܝ ܩܕܡ ܡܢܘܟܘܢ ܒܬ ܡܛܝ ܠܡܠܟܘܬܐ ܕܐܠܗܐ. ܣܒܒ ܐܬܐ ܠܗ ܠܟܣܠܘܟܘܢ ܝܘܚܢܢ ܒܐܘܪܚܐ ܕܟܐܢܘܬܐ ܘܠܐ ܗܘܡܢܘܟܘܢ ܒܝܗ. ܐܝܢܐ ܕܡܓܟܝ̈ܐ ܘܙܢܝܬ̈ܐ ܗܘܡܢ ܠܗܘܢ. ܐܝܢܐ ܐܚܬܘܢ ܐܘܦ ܠܐ ܟܕ ܩܡ ܚܙܝܬܘܢ ܠܗܘܢ، ܦܫܡ ܠܘܟܘܢ ܒܚܪܝܘܬܐ ܕܗܡܢܝܬܘܢ ܒܝܗ. ܫܡܥܡܘܢ ܡܬܠܐ ܐܚܪܢܐ. ܚܕ ܓܒܪܐ ܐܝܬ ܗܘܐ ܡܪܐ ܕܒܝܬܐ ܝܗܘܐ ܘܢܨܝܒ ܠܗ ܟܪܡܐ. ܘܩܡ ܚܪܕܝ ܠܗ ܒܫܘܪܐ، ܘܚܦܪܗ ܓܘܗ ܡܥܨܪܬܐ ܘܒܢܝ ܠܗ ܒܘܪܓܐ، ܘܕܒܩ ܠܗ ܠܦܠܚ̈ܐ ܘܝܗܒܠ ܠܗ ܩܐ ܕܝܗܝ ܘܚܫ ܠܗ ܒܣܦܪ. ܐܝܢܐ ܟܕ ܡܛܐ ܠܗ ܥܕܢܐ ܕܛܥܘܢܝܬ̈ܐ، ܫܘܕܪܗ ܪ̈ܓܘܬܗ ܠܟܣ ܦܠܚ̈ܐ ܕܫܕܪܝ ܠܗ ܡܢ ܛܥܘܢܝܬ̈ܐ ܕܟܪܡܗ. ܘܕܒܩ ܠܗܘܢ ܦܠܚ̈ܐ ܪ̈ܓܘܬܗ، ܐܝܬܢ ܕܡܚܝ ܠܗܘܢ، ܘܐܝܬܢ ܕܪܓܡ ܠܗܘܢ، ܘܐܝܬ ܕܩܛܠ ܠܗܘܢ. ܘܡܢܕܪܫ ܫܘܕܪܗ ܦܠܚ̈ܐ ܐܚܪ̈ܢܐ ܒܘܫ ܪܒܐ ܡܢ ܕܐܢܝ ܩܕܡܝ̈ܐ، ܘܗܪ ܗܕܟ ܥܒܕ ܠܗܘܢ ܩܐ ܕܝܗܝ. ܐܝܢܐ ܒܚܪܝܘܬܐ ܫܘܕܪܗ ܠܟܣܠܝܗܝ ܠܒܪܘܢܗ ܟܕ ܐܡܪ: ܒܠܟܐ ܕܢܟܦܝ ܡܢ ܒܪܘܢܝ. ܐܝܢܐ ܦܠܚ̈ܐ ܟܕ ܚܙܐ ܠܗܘܢ ܠܒܪܘܢܐ، ܐܡܝܪܗܘܢ ܒܝܢܬܝܗܝ: ܐܗܐ ܝܪܘܬܐ، ܬܝܡܘܢ ܩܛܠܚ ܠܗ ܘܫܩܠܚ ܠܗ ܠܡܝܪܬ ܓܪܘܬܗ. ܘܕܒܩ ܠܗܘܢ ܘܩܡ ܦܠܛܝ ܠܗ ܠܒܕܪ ܡܢ ܟܪܡܐ ܘܩܡ ܩܛܠܝ ܠܗ. ܗܕܟܐ ܐܝܡܢ ܕܐܬܐ ܡܪܐ ܕܟܪܡܐ، ܡܘܕܝ ܒܬ ܥܒܕ ܠܐܢܝ ܦܠܚ̈ܐ؟ ܐܡܪܝ ܐܠܗ: ܕܚܪܒܐ ܒܬ ܬܠܩ ܠܗܘܢ، ܘܟܪܡܐ ܒܬ ܕܒܩ، ܒܬ ܡܣܦܝ ܠܗ ܠܐܚܪ̈ܢܐ ܦܠܚ̈ܐ، ܐܢܝ ܕܝܗܒܝ ܠܗ ܛܥܘܢܝܬ̈ܐ ܒܥܕܢܬܝܗܝ. ܐܡܪ ܩܐ ܕܝܗܝ ܝܫܘܥ: ܠܐ ܩܪܐ ܠܘܟܘܢ ܗܝܟ ܓܘ ܟܬܒܐ، ܕܟܐܦܐ ܕܡܘܣܠܝ ܠܗܘܢ ܒܢܝ̈ܐ، ܗܝ ܗܘܐ ܠܗ ܠܪܫܐ ܕܩܘܢܓܝܬܐ؟ ܡܢ ܠܟܣ ܡܪܝܐ ܗܘܐ ܠܗ ܐܗܐ، ܘܝܗܘܐ ܥܓܝܒܘܬܐ ܒܥܝܢܬܢ. ܡܢ ܣܒܒ ܐܗܐ ܒܐܡܪܐ ܝܘܢ ܩܐ ܕܝܘܟܘܢ، ܒܬ ܦܝܫܐ ܫܩܝܠܬܐ ܡܢܘܟܘܢ ܡܠܟܘܬܐ ܕܐܠܗܐ، ܘܒܬ ܦܝܫܐ ܝܗܒܠܬܐ ܠܛܝܦܐ ܕܥܒܕ ܛܥܘܢܝܬ̈ܐ. ܡܢܝ ܕܢܦܠ ܥܠ ܕܐܗܐ ܟܐܦܐ ܒܬ ܓܕܩ، ܘܟܠ ܡܢ ܕܗܝ ܟܐܦܐ ܢܦܠܐ ܐܠܗ ܒܬ ܛܚܛܚܐ ܠܗ. ܘܟܕ ܫܡܥ ܠܗܘܢ ܓܘܪ̈ܢܐ ܕܟܗܢ̈ܐ ܘܦܪ̈ܝܫܐ ܐܢܝ ܡܬܠ̈ܐ، ܝܕܥ ܠܗܘܢ ܕܒܣܝܗܝ ܒܐܡܪܐ ܝܗܘܐ، ܘܒܥܐ ܠܗܘܢ ܕܕܒܩܝ ܗܘܘ ܠܗ، ܐܝܢܐ ܙܕܥ ܗܘܐ ܠܗܘܢ ܡܢ ܟܢܫܐ، ܡܢ ܣܒܒ ܕܠܢܒܝܐ ܐܢܫ̈ܐ ܕܒܝܩܐ ܝܗܘܘ ܐܠܗ. ܫܘܒܚܐ ܠܡܫܝܚܐ ܡܪܢ. ܡܘܚܒ̈ܝ، ܩܕܡܬܘܟܘܢ ܒܪܝܟܬܐ. ܓܘ ܚܕܒܫܒܐ ܕܐܪܒܥܐ ܡܢ ܫܒܘܥܐ ܕܨܘܡܐ، ܒܩܪܝܐ ܝܘܚ ܠܐܗܐ ܦܣܘܩܐ ܕܐܘܢܓܠܝܘܢ ܕܝܗܘܐ ܡܢ ܟܪܘܙܘܬܐ ܕܡܬܝ، ܕܝܗܘܐ ܩܦܠܐܘܢ ܕ21. ܐܢܝ أحداث ܕܩܡ ܩܪܚ ܠܗܘܢ ܐܕܝܘܡ ܝܗܘܐ الأحداث ܕܒܗܘܝܐ ܝܢܐ ܡܢ ܒܬܪ ܡܐ ܕܡܫܝܚܐ ܡܦܠܘܛܐ ܝܠܗ ܓܘ ܐܘܢܓܠܝܘܢ ܕܡܬܝ، ܡܢ ܒܬܪ ܡܐ ܕܡܫܝܚܐ ܡܦܠܘܛܐ ܝܠܗ ܠܕܐܢܝ ܐܢܫ̈ܐ ܕܝܗܘܘ ܒܙܒܢܐ ܘܡܙܒܘܢܐ ܓܘ ܕܪܬܐ ܕܗܝܟܠܐ. ܦܐ ܐܝܡܢ ܩܡ ܦܠܛ ܠܗܘܢ ܐܢܝ ܐܢܫ̈ܐ، ܚܪܬܐ ܒܗܘܝܐ ܝܠܗ ܐܘܐ حديث، ܐܘܐ ܕܘܪܫܐ ܒܗܘܝܐ ܝܠܗ ܒܝܠ ܡܫܝܚܐ ܘܒܝܠ ܓܘܪ̈ܢܐ ܕܟܗܢ̈ܐ ܘܚܘܪܕܩܢܐ ܕܛܝܦܐ. ܝܥܢܝ ܐܡܪܚ السلطة المدنية أو السلطة الشعبية والسلطة الكهنوتية ܕܝܗܘܐ ܒܕܗܝ ܥܕܢܐ. ܡܢ ܕܐܢܝ ܬܪܝ سلطات ܐܢܝ ܗܡܙܡܝܬ̈ܐ ܟܠܗ ܒܗܘܝܐ ܝܢܐ. ܐܬܝܐ ܝܢܐ ܐܢܝ ܒܥܝܐ ܝܢܐ ܩܕ ܒܩܪܝ ܡܢܗ ܚܕ ܒܘܩܪܐ، ܩܕ ܗܘ ܡܢܕܝ ܕܥܒܝܕܐ ܠܘܟ ܒܐܝ ܫܘܠܛܢܐ، ܡܢܝ ܩܡ ܝܗܒܠ ܠܘܟ ܐܝܐ سلطة ܩܕ ܥܒܕܬ ܠܗ ܐܗܐ ܡܢܕܝ. ܐܝܢܐ ܡܫܝܚܐ جواب ܕܝܗ ܠܐ ܝܗܘܐ جواب، بالحقيقة ܝܗܘܐ ܒܘܩܪܐ ܩܐ ܕܝܗܝ. ܩܡ ܒܩܪ ܠܗܘܢ ܒܚܕ ܒܘܩܪܐ ܐܚܪܢܐ. ܘܗܘ ܒܘܩܪܐ مفتاح ܕܝܗ ܝܗܘܐ ܩܕ ܐܢܝ ܫܩܠܝ ܗܘܘ جواب ܕܒܘܩܪܝܗܝ، ܐܢ ܐܢܝ ܬܚܡܢܝ ܗܘܘ ܒܕܐܘܐ ܒܘܩܪܐ ܕܩܡ ܝܗܒܠ ܠܗ ܡܫܝܚܐ ܩܐ ܕܝܗܝ. ܐܢܝ ܡܢ ܣܒܒ ܠܐ ܩܡ ܝܕܥܝ ܠܗ ܩܐ ܡܫܝܚܐ، ܝܗܘܘ منغلقين ܥܠ ܡܫܝܚܐ ܘܥܠ رسالة ܕܡܫܝܚܐ، ܠܐ ܡܨܝ ܠܗܘܢ ܩܕ ܝܕܥܝ ܠܗ، ܠܐ ܡܨܝ ܠܗܘܢ ܩܕ ܦܪܡܝ ܩܡܘܕܝ ܡܫܝܚܐ ܐܗܐ ܡܢܕܝ ܩܡ ܥܒܕ ܠܗ. ܦܩܐ ܗܕܟ ܡܫܝܚܐ ܠܐ ܩܡ ܓܠܐ ܠܗ ܓܢܗ ܩܐ ܕܝܗܝ، ܣܒܒ ܐܢܝ ܡܐܟ ܕܐܡܪܝ ܠܐ ܝܗܘܘ منفتحين ܥܠ ܡܫܝܚܐ. ܦܩܐ ܗܕܟ ܠܐ ܩܡ ܓܠܐ ܠܗ ܡܫܝܚܐ ܓܢܗ ܩܐ ܕܝܗܝ. ܘܩܡܘܕܝ ܗܘܡܙܡ ܠܗ ܒܣ ܕܝܘܚܢܢ ܡܥܡܕܢܐ؟ ܣܒܒ ܗܕܟܐ ܦܝܫܐ ܗܘܐ ܦܘܪܡܝܬܐ ܒܥܕܢܗ ܩܕ رسالة ܕܡܫܝܚܐ ܝܠܗ تكملة، ܝܠܗ امتداد ܩܐ رسالة ܕܝܘܚܢܢ ܡܥܡܕܢܐ. ܗܕܟܐ ܟܐ ܚܫܒܝ ܗܘܘ ܐܢܫ̈ܐ. ܘحتى ܓܘ ܐܘܢܓܠܝܘܢ ܩܕܝܫܐ ܐܗܐ ܡܢܕܝ ܪܒܐ ܓܗ̈ܐ ܟܐ ܚܙܚ ܠܗ، ܩܕ ܟܐ ܐܡܪܚ ܝܘܚܢܢ ܐܬܐ ܠܗ ܡܗܘܕܪ ܠܗ ܐܘܪܚܐ، ܝܗܘܐ ܩܠܐ ܕܩܪܐ ܓܘ ܒܪܝܐ: ܗܕܪܘܢ ܐܘܪܚܐ ܕܡܪܝܐ ܘܡܫܘܝܡܘܢ ܓܕܘ̈ܬܗ. ܗܘ ܝܗܘܐ ܗܘ ܩܠܐ ܕܡܪܝܘܙܐ ܝܗܘܐ ܩܐ ܐܬܝܬܐ ܕܡܫܝܚܐ. ܦܩܐ ܗܕܟ ܐܘܐ ارتباط، ܐܝܐ ܐܣܪܐ ܕܐܝܬܢ ܒܝܠ ܕܐܢܝ ܬܪܝ ܦܪ̈ܨܘܦܐ، ܐܢ ܐܢܝ ܡܨܝ ܗܘܘ ܠܗܘܢ ܩܕ ܡܙܒܛܝ ܠܗ، ܝܢ ܡܨܝ ܠܗܘܢ ܩܕ ܐܡܪܝ ܝܠܗ، ܦܒܝܕܥܝ ܗܘܘ ܠܗ ܡܫܝܚܐ ܡܢܝ ܝܠܗ. ܐܝܢܐ ܐܢܝ ܠܐ ܒܥܝ ܠܗܘܢ ܩܕ ܐܗܐ ܡܢܕܝ ܦܪܡܝ ܠܗ، ܦܩܐ ܗܕܟ ܡܫܝܚܐ ܠܐ ܩܡ ܓܠܐ ܠܗ ܓܢܗ ܩܐ ܕܝܗܝ. ܐܝܢܐ ܒܘܫ ܙܘܕܐ ܡܫܝܚܐ ܡܪܢ ܒܪܚܫܐ ܝܠܗ، ܘܐܘܐ ܝܠܗ بين قوسين ܝܐܡܪܚ إعلان حرب ܝܠܗ. ܡܫܝܚܐ خلاص، ܗܐ ܗܝ ܕܘܠܗ ܓܘ ܐܘܪܫܠܡ، ܐܢܝ ܝܘܡܢ̈ܐ ܐܚܪ̈ܝܐ ܝܢܐ، ܒܬܪ ܚܕܟܡܐ ܥܕܢܬ̈ܐ ܒܬ ܩܪܚ ܓܘ ܐܘܢܓܠܝܘܢ ܕܡܬܝ، ܩܕ ܡܫܝܚܐ ܒܬ ܦܐܫ ܕܒܝܩܐ ܘܡܣܘܦܝܐ ܩܐ ܡܘܬܐ. فخلص، إنه ܝܠܗ ܓܘ قمة الصراع، ܡܫܝܚܐ ܝܠܗ ܡܛܝܐ ܡܢ ܕܐܢܝ ܪ̈ܫܢܐ ܕܛܝܦܐ ܘܡܢ ܕܐܢܝ ܪ̈ܫܢܐ ܕܟܗܢ̈ܐ، ܓܘܪ̈ܢܐ ܕܟܗܢ̈ܐ. ܦܩܐ ܗܕܟ ܒܝܗܒܐ ܝܠܗ ܩܐ ܕܝܗܝ ܐܢܝ ܬܪܝ ܡܬܠ̈ܐ ܕܫܡܝܥܐ ܠܘܟܘܢ، ܡܬܪܐ ܕܒܒܐ ܘܬܪܝ ܒܢܘܢ̈ܐ، ܘܡܬܪܐ ܕܟܪܡܐ ܘܕܦܠܚ̈ܐ ܕܟܪܡܐ. ܚܘܬܡܐ ܕܡܬܠܐ ܩܕܡܝܐ، ܡܫܝܚܐ ܒܐܡܪܐ ܝܠܗ ܩܐ ܕܝܗܝ ܩܕ ܕܡܓܟܝ̈ܐ، جباة الضرائب، ܘܙܢܝܬ̈ܐ، ܒܐܡܪܐ ܐܢܝ ܒܬ ܗܘܝ ܩܕܡ ܡܢܘܟܘܢ ܓܘ ܡܠܟܘܬܐ، ܐܢܝ ܒܬ ܫܩܠܝ ܠܗ ܫܘܦܘܟܘܢ ܓܘ ܡܠܟܘܬܐ. ܣܒܒ ܐܢܝ ܐܝܡܢ ܕܝܘܚܢܢ ܡܥܡܕܢܐ ܐܬܐ ܠܗ ܘܡܘܟܪܙ ܠܗ، ܐܢܝ رأساً ܦܘܫܡܢ ܠܗܘܢ ܘܬܘܒ ܠܗܘܢ. ܐܝܢܐ ܐܚܬܘܢ ܠܐ ܦܫܡܘܢܐ ܝܬܘܢ ܘܠܐ ܒܬ ܡܬܘܒܝܬܘܢ. ܦܩܐ ܗܕܟ ܕܘܟܘܟܘܢ ܓܘ ܡܠܟܘܬܐ ܒܬ ܦܝܫܐ ܫܩܠܬܐ ܡܢܘܟܘܢ، ܒܬ ܦܝܫܐ ܝܗܒܠܬܐ ܩܐ ܕܐܢܝ ܐܢܫ̈ܐ ܕܦܘܫܡܢ ܠܗܘܢ ܘܕܐܢܝ ܐܢܫ̈ܐ ܕܬܘܒ ܠܗܘܢ. ܡܬܠܐ ܕܬܪܝ، ܐܕܝܘܡ ܒܟܠܚ ܒܘܫ ܙܘܕܐ ܟܣ ܡܬܠܐ ܕܬܪܝ. ܕܓܘܗ ܡܫܝܚܐ ܡܦܠܘܚܐ ܝܠܗ ܚܕ ܫܟܠܐ، ܚܕ صورة رمزية ܪܒܐ مهمة ܝܠܗ، ܘܪܒܐ ܝܠܗ جذور ܕܝܗ متأصلة ܓܘ ܟܬܒܐ ܩܕܝܫܐ، ܝܠܗ ܫܟܠܐ ܕܟܪܡܐ. ܐܝܟܐ ܚܙܚ ܠܗ ܐܗܐ ܫܟܠܐ؟ ܒܬ ܚܙܚ ܠܗ ܓܘ ܣܦܪܐ ܕܐܫܥܝܐ ܢܒܝܐ ܩܦܠܐܘܢ ܕ5. ܩܕܡ ܥܕܢܐ ܝܘܚ ܩܪܝܐ ܠܐܟܐ ܓܘ ܥܘܡܪܐ ܡܢ ܩܪܝܢܐ ܕܩܪܚ ܗܘܐ ܠܗܘܢ ܡܢ ܐܫܥܝܐ ܢܒܝܐ. ܓܘ ܩܦܠܐܘܢ 5، ܐܠܗܐ ܒܚܕ ܐܘܪܚܐ ܕنشيد ܗܘܐ ܠܗ ܗܡܙܘܡܐ، ܩܕ ܒܐܡܪܐ ܝܠܗ ܩܕ ܗܕܟ ܡܘܚܒ ܠܗ ܠܝܣܪܝܠ، بحيث ܐܠܗܐ ܛܘܪܣ ܠܗ ܟܪܡܐ ܘܡܘܣܝܡ ܠܗ ܒܠܐ ܠܕܐܘܐ ܟܪܡܐ، ܐܝܢܐ ܒܣܦܪܐ ܝܗܘܐ ܩܕ ܝܗܒܠ ܗܘܐ ܛܥܘܢܝܬ̈ܐ ܐܗܐ ܟܪܡܐ، ܐܝܢܐ ܠܐ ܚܙܐ ܠܗ ܛܥܘܢܝܬ̈ܐ ܛܒ̈ܐ ܡܢ ܟܪܡܐ. ܘܚܪܬܐ ܐܠܗܐ ܒܥܒܕܐ ܝܠܗ ܚܕ عقاب ܠܕܐܘܐ ܟܪܡܐ، ܒܐܡܪܐ ܒܬ ܬܠܚ ܠܗ، ܒܬ ܥܒܕ ܠܗ مداس، ܒܬ ܕܐܫ ܠܗ ܟܠܗ ܐܗܐ ܟܪܡܐ. ܘܐܘܐ ܟܪܡܐ ܝܗܘܐ ܪܡܙܝܘܬܐ ܥܠ ܝܣܪܝܠ، ܕܟܡܐ ܐܠܗܐ ܡܘܣܝܡ ܠܗ ܒܠܐ ܐܠܗ ܥܠ ܕܗܘ ܛܝܦܐ، ܐܝܢܐ بالنهاية ܒܚܪܬܐ ܕܚܪܝܬܐ ܛܝܦܐ ܠܐ ܗܘܐ ܠܗ ܡܫܬܡܥܢܐ، ܠܐ ܗܘܐ ܠܗ متجاوب ܥܡ ܡܪܝܐ ܐܠܗܐ. ܦܗܪ ܐܝܐ ܫܟܠܐ ܡܫܝܚܐ ܡܦܠܘܚܐ ܝܠܗ ܓܘ ܕܗܘ ܡܣܠܐ، ܩܕ ܚܕ ܡܪܐ ܕܒܝܬܐ ܢܨܝܒ ܠܗ ܟܪܡܐ، ܩܡ ܚܪܕܝ ܠܗ ܒܫܘܪܐ، ܕܪܝ ܠܗ ܓܘܗ ܡܥܨܪܬܐ ܘܒܢܝ ܠܗ ܓܘܗ ܒܘܪܓܐ. ܗܪ ܐܢܝ صور ܕܐܝܬܢ ܓܘ ܕܐܘܐ نشيد ܐܘܦ ܠܐܟܐ ܗܘܐ ܐܝܬܢ. ܘܡܘܬܒ ܠܗ ܓܘܗ ܦܠܚ̈ܐ. ܘܐܢܝ ܦܠܚ̈ܐ ܝܗܘܘ ܚܕܟܡܐ ܦܠܚ̈ܐ ܒܝܫ̈ܐ، بحيث ܐܝܡܢ ܕܗܘܐ ܠܗ ܥܕܢܐ ܕܝܗܒܠܬܐ ܕܛܥܘܢܝܬ̈ܐ، ܠܐ ܝܗܒܠ ܠܗܘܢ ܛܥܘܢܝܬ̈ܐ ܩܐ ܡܪܐ ܕܟܪܡܐ، ܘܩܛܠ ܠܗܘܢ ܘܪܓܡ ܠܗܘܢ ܘܡܘܣܠܝ ܠܗܘܢ ܩܐ ܟܠܗ ܐܢܝ مرسلين ܕܩܡ ܫܕܪ ܠܗܘܢ ܡܪܐ ܕܟܪܡܐ ܩܕ ܒܛܠܒܐ ܝܗܘܐ ܥܠ ܛܥܘܢܝܬ̈ܐ ܕܝܗ. ܒܚܪܝܘܬܐ، نهاية ܕܐܢܝ ܦܠܚ̈ܐ ܝܗܘܐ ܚܕ نهاية ܪܒܐ ܚܝܠܢܬܐ، ܩܕ ܒܐܡܪܐ ܒܬ ܬܠܩ ܠܗܘܢ، ܒܬ ܥܒܕ ܠܗܘܢ، ܚܪܒܐ ܒܬ ܥܒܕ ܠܗܘܢ ܠܕܐܢܝ ܦܠܚ̈ܐ ܕܠܐ ܗܘܐ ܠܗܘܢ ܦܠܚ̈ܐ ܡܗܘܡܢ̈ܐ، أمناء، ܥܠ ܕܗܝ وكالة، ܥܠ ܕܗܝ ܡܣܦܝܢܘܬܐ ܕܦܝܫܬܐ ܝܗܘܐ ܡܣܘܦܝܬܐ ܥܠܝܗܝ. ܐܗܐ نهاية ܡܫܝܚܐ ܝܠܗ ܒܐܡܪܐ ܩܐ ܕܐܢܝ ܐܢܫ̈ܐ ܩܕ ܡܘܕ نهاية ܒܣܦܪܐ ܝܠܗ ܩܐ ܕܝܘܟܘܢ، ܐܚܬܘܢ ܕܠܐ ܗܘܐ ܠܘܟܘܢ أمناء بما فيه الكفاية ܥܠ ܛܝܦܐ ܕܐܠܗܐ، ܥܠ ܕܗܝ وكالة ܕܦܝܫܬܐ ܝܗܘܐ ܡܣܘܦܝܬܐ ܒܐܝܕܬܘܟܘܢ. ܘܟܠ ܡܢܝ، ܐܗܐ عقاب ܒܬ ܨܠܐ ܠܐ ܐܚܟܝ ܥܠ ܕܐܢܝ ܐܢܫ̈ܐ، ܐܝܢܐ ܥܠ ܟܠ ܚܕ ܐܢܫܐ ܕܠܐ ܗܘܐ أمين ܩܐ ܕܗܝ ܡܣܦܝܢܘܬܐ، ܩܐ ܕܗܝ وكالة ܕܦܝܫܬܐ ܝܠܗ ܡܣܘܦܝܬܐ ܩܐ ܕܝܗ ܒܐܝܕܬܐ ܕܐܠܗܐ. ܚܕ ملاحظة ܘܐܝܬܢ، ܐܢ ܡܘܣܝܡ ܠܘܟܘܢ ܒܠܐ ܓܘ ܕܐܝܐ ܩܨܬ. ܐܝܡܢ ܦܠܚ̈ܐ ܚܙܐ ܠܗܘܢ ܩܐ ܒܪܘܢܐ، ܡܘ ܐܡܝܪܗܘܢ؟ ܐܡܝܪܗܘܢ ܐܗܐ ܝܪܘܬܐ ܝܠܗ، ܐܗܐ ܝܠܗ الوارث. ܬܝܡܘܢ ܩܛܠܚ ܠܗ ܘܫܩܠܚ ܠܗ ميراث ܕܝܗ. ܦܠܚ̈ܐ ܠܐ ܣܢܝ ܗܘܘ ܠܗ ܩܐ ܕܐܗܐ ܒܪܘܢܐ. ܠܝܬ ܗܘܐ ܠܗܘܢ ܚܕ عداوة شخصية ܡܢ ܕܐܗܐ ܒܪܘܢܐ. ܐܝܢܐ ܐܝܬ ܗܘܐ ܠܗܘܢ ܛܡܥܝܘܬܐ، ܒܥܝ ܗܘܘ ميراث ܫܩܠܝ ܗܘܘ ܠܗ ܩܐ ܓܢܝܗܝ. ܦܩܐ ܗܕܟ تصرف ܕܝܗ ܡܚܙܘܝܐ ܝܗܘܐ ܩܕ ܐܢܝ ܝܗܘܘ ܚܕܟܡܐ ܐܢܫ̈ܐ ܛܡܥܟܪ̈ܐ، ܝܗܘܘ ܚܕܟܡܐ ܐܢܫ̈ܐ طماعين. ܩܛܠܐ ܘܟܠ ܡܢܕܝ ܕܐܢܝ ܕܩܡ ܥܒܕܝ ܠܗ ܒܕܐܢܝ ܦܠܚ̈ܐ ܕܩܡ ܫܕܪ ܠܗܘܢ ܘܒܚܪܝܘܬܐ ܩܐ ܒܪܘܢܐ، ܒܥܝ ܗܘܘ ܐܢܝ ܙܒܛܢܝ ܗܘܘ ܠܗ ܠܕܐܗܐ ܟܪܡܐ. ܒܥܝ ܗܘܘ يستفادون هم من الأرض، من الثمار، ܡܢ ܟܠ ܡܢܕܝܢ̈ܐ ܕܐܝܬܢ ܓܘ ܕܐܘܐ ܟܪܡܐ، ܐܚܟܝ ܩܐ ܕܝܗܝ ܒܥܝ ܗܘܘ ܠܗ ܐܗܐ ܡܢܕܝ. ܠܐ ܒܥܝ ܗܘܘ يشاركون ܗܘ ܡܢܕܝ ܕܝܗܘܐ ܡܢܝܗܝ ܥܡ ܡܪܐ ܕܟܪܡܐ ܝܢ ܥܡ ܐܝ ܚܕ ܐܚܪܢܐ. ܘܐܘܢ ܠܐ ܝܗܘܐ ܕܝܗܝ ܐܢܝ، لكن ܝܗܘܐ ܕܚܕ ܐܢܫܐ ܐܚܪܢܐ. ܐܝܢܐ ܐܢܝ استغلوا ܐܘܐ موقف وخلص. الفائدة ܒܥܝܚ ܠܗ ܟܠܗ ܗܘܝܐ ܩܐ ܓܢܢ، ܠܐ ܝܗܒܚ ܗܝܟ ܡܢܕܝ ܩܐ ܗܝܟ ܐܢܫܐ ܐܚܪܢܐ. ܐܘܦ ميراث، الوارث ܒܬ ܩܛܠܚ ܠܗ ܘميراث ܒܬ ܚܡܚ ܠܗ ܩܐ ܓܢܢ. ܐܢܝ ܒܪܡܙܐ ܝܢܐ ܥܠ ܒܪܢܫܘܬܐ، ܗܝ ܕܡܘܣܠܝ ܠܗ ܩܐ ܕܐܢ عطايا، مواهب ܕܐܠܗܐ ܕܩܡ ܝܗܒܠ ܠܗܘܢ ܩܐ ܒܪܢܫܐ. ܐܠܗܐ ܒܝܗܒܐ ܝܠܗ ܐܢܝ مواهب ܩܐ ܒܪܢܫܐ، ܩܕ ܦܠܚ ܒܝܗܝ، ܩܕ ܢܛܪ ܠܗܘܢ، ܩܕ ܚܡܝ ܠܗܘܢ، ܩܕ ܡܙܝܕ ܠܗܘܢ، ܩܕ ܡܕܥܪ ܠܗܘܢ ܚܕܐ ܓܗܐ ܐܚܪܬܐ ܩܐ ܐܠܗܐ. ܐܝܡܢ ܒܪܢܫܐ ܐܗܐ ܡܢܕܝ ܥܒܕ ܠܗ، ܟܠ ܡܢܕܝ ܐܚܟܝ ܩܐ ܓܢܗ، ܒܬ ܗܘܐ ܦܪܩܬܐ ܕܝܗ ܡܐܟ ܦܪܩܬܐ ܕܐܢܝ ܦܠܚ̈ܐ. ܩܐ ܗܕܟ ܓܘ ܙܒܢܐ ܕܨܘܡܐ، ܐܚܢܢ ܓܪܓ ܐܗܐ ܡܢܕܝ ܡܬܚ ܠܗ ܠܒܠܢ، ܩܕ ܐܚܢܢ ܝܘܚ ܓܘ ܚܕ فترة مراجعة ܩܐ ܓܢܬܢ، ܣܚܨܘܝܐ ܝܘܚ ܠܓܢܬܢ. ܠܐ ܐܚܟܝ ܣܚܨܘܝܐ ܝܘܚ ܠܦܘܠܚܢܢ، ܣܚܨܘܝܐ ܝܘܚ ܠܪܘܚܢܝܘܬܢ ܘܠܨܘܡܢ، لكن ܐܘܦ ܙܐ ܩܕ ܣܚܨܝܚ ܠܕܐܢ ܡܢܕܝܢ̈ܐ ܕܐܚܢܢ ܛܒ̈ܐ ܕܐܠܗܐ ܐܬܐ ܠܗ ܝܗܒܐ ܩܐ ܕܝܢ، ܘܡܘܕܝ ܝܘܚ ܥܒܝܕܐ ܒܝܗܝ ܗܠ ܐܕܝܘܡ ܝܘܡܐ. ܨܘܡܐ ܝܠܗ ܚܕ فترة روحية، ܠܐ ܝܠܗ ܚܕ فترة جسدية، لكن ܝܠܗ ܐܘܦ ܙܐ ܚܕ فترة روحية. ܩܕ ܐܚܢܢ ܟܠ ܡܢܕܝ ܕܐܬܐ ܠܗ ܓܘ ܐܝܕܬܢ ܓܪܓ نتأمل، ܓܪܓ ܣܚܨܝܚ ܠܗ ܩܕ ܚܙܚ ܡܐܝܟܐ ܝܠܗ ܐܬܝܐ، ܡܘܕܝ ܝܘܚ ܥܒܝܕܐ ܒܝܗ، ܕܐܟܝ ܐܚܢܢ ܗܘ ܡܢܕܝ ܡܦܠܘܚܐ ܝܘܚ ܩܕ ܐܠܗܐ ܦܐܫ ܚܩܝܪܐ ܒܝܗ، ܠܐ ܐܢܐ ܦܝܫܢ ܚܩܝܪܐ ܒܝܗ. ܐܢ ܐܗܐ ܡܢܕܝ ܠܐ ܥܒܝܕܐ ܠܢ، ܡܠܟܘܬܐ، ܛܒܝܬܢ ܒܬ ܦܝܫܝ ܫܩܝܠܐ ܡܢܢ، ܒܬ ܗܘܐ ܣܗܡܢ ܥܡ ܣܗܡܐ ܕܐܢܝ ܦܠܚ̈ܐ ܒܝܫ̈ܐ ܕܐܢܝ ܚܫ ܠܗܘܢ ܓܘ ܬܠܩܐ. ܦܩܐ ܗܕܟ ܟܠܢ ܐܚܢܢ ܠܐܟܐ ܓܘ ܚܝܘܬܐ ܩܪܝܐ ܝܘܚ ܩܕ ܗܘܚ، مدعوين ܝܘܚ ܩܕ ܗܘܚ ܚܠܡܬܟܪ̈ܐ ܕܐܠܗܐ ܘܚܠܡܬܟܪ̈ܐ ܕܡܠܟܘܬܐ. ܩܕ ܚܝܚ القائم، نعيش الحاضر، ܒܚܘܒܐ، ܒܫܠܡܐ، ܒܪ̈ܚܡܐ. ܠܐ ܗܘܚ ܢܐ ܒܓܘܓܐ، ܓܘܓܝܬܐ ܕܦܓܪܐ ܐܚܟܝ، لكن ܗܘܚ ܢܐ ܡܡܝܘܬܐ ܦܘܠܚܢ̈ܐ ܕܦܓܪܐ. ܡܐܟ ܕܫܡܥ ܠܘܟܘܢ ܡܢ ܦܘܠܘܣ ܫܠܝܚܐ ܕܒܐܡܪܐ ܝܠܗ ܩܐ ܪ̈ܗܘܡܝܐ ܓܘ ܩܦܠܐܘܢ ܕ8. ܒܐܡܪܐ سلوك الجسد مميت. ܐܢ ܐܚܟܝ ܐܢܫܐ ܬܚܡܢ ܒܦܓܪܐ، ܒܬ ܡܐܬ ܐܗܐ ܐܢܫܐ. ܐܢܝ ܦܠܚ̈ܐ ܬܘܚܡܢ ܠܗܘܢ ܐܚܟܝ بأمور جسدية، بأمور عالمية فانية. ܦܩܐ ܗܕܟ ܒܐܡܪܐ ܐܢܝ ܐܢܫ̈ܐ، ܐܢܝ ܡܢܕܝܢ̈ܐ، ܐܢ ܢܦܠ ܒܪܢܫܐ ܒܬܪܗ ܒܬ ܡܐܬ. ܙܘܙܐ، سلطة، جاه، مال، ܐܢܝ ܡܢܕܝܢ̈ܐ ܟܠܗ ܐܢ ܟܡܐ ܕܓܡܥܚ ܐܚܢܢ ܒܝܗ، ܓܡܥܚ ܩܐ ܓܢܢ، ܠܐ ܝܗܒܝ ܠܢ ܚܝ̈ܐ، ܠܐ ܡܡܛܝ ܠܢ ܩܐ ܡܠܟܘܬܐ. لكن ܕܐܟܝ ܡܦܠܚܚ ܠܗܘܢ ܐܢܝ ܡܢܕܝܢ̈ܐ، ܗܘ ܝܠܗ ܗܘ ܡܢܕܝ ܕܒܬ ܗܝܪܢ ܩܕ ܡܛܚ ܠܡܠܟܘܬܐ. ܦܡܡܝܬܚ ܦܘܠܚܢܐ ܕܦܓܪܐ ܘܡܚܝܚ ܦܘܠܚܢܐ ܕܪܘܚܐ ܩܕ ܗܘܝ ܠܢ ܣܗܡܐ ܓܘ ܡܠܟܘܬܐ. ܙܚܡܬ ܝܠܗ ܐܗܐ ܡܢܕܝ؟ ܗܐ، ܙܚܡܬ ܝܠܗ، ܠܐ ܝܠܗ ܣܢܝ ܩܕ ܐܢܫܐ في يوم وليلة ܩܕ ܐܬܐ ܐܡܪ خلص ܐܢܐ ܒܬ ܗܘܢ ܚܕ ܒܪܢܫܐ ܪܘܚܢܝܐ، ܒܬ ܡܢܫܢ ܟܠ ܡܢܕܝ ܕܦܓܪܐ. ܓܘܓܢ ܐܚܟܝ بسلوك الروح ܓܘܓܢ ܕܒܩܢ. ܝܠܗ ܪܒܐ ܙܚܡܬ، ܝܠܗ ܚܕ تحدي ܪܒܐ ܚܝܠܢܐ ܩܕ ܡܨܐ ܒܪܢܫܐ ܐܗܐ ܫܘܚܠܦܐ ܓܘ ܚܝܘܬܗ ܥܒܕ ܠܗ. ܐܝܢܐ ܒܘܝܐ ܕܝܢ، تعزية ܕܝܢ ܐܝܟܐ ܝܠܗ؟ ܗܪ ܓܘ ܕܗܝ ܐܓܪܬܐ ܕܦܘܠܘܣ ܫܠܝܚܐ ܕܒܟܬܒܐ ܝܠܗ ܩܐ ܪ̈ܗܘܡܝܐ ܒܐܡܪܐ ܝܠܗ: ܐܘܦ ܪܘܚܐ ܟܐ ܡܗܝܪܐ ܠܙܒܘܢܘܬܢ. ܪܘܚܐ ܕܟܐ ܦܠܛܐ ܡܢ ܐܠܗܐ، ܪܘܚܐ ܕܩܘܕܫܐ، ܐܝܢ ܟܐ ܗܝܪܐ ܩܐ ܙܒܘܢܘܬܢ. ܣܒܒ ܡܘܕܝ ܨܠܚ ܨܠܘܬܐ ܐܝܟ ܕܘܓܒ ܝܠܗ ܠܐ ܝܘܚ ܒܝܕܥܝܐ. ܐܠܐ ܗܝ ܪܘܚܐ ܟܐ ܡܨܠܝܐ ܨܠܘܬܐ ܒܬܢܚܝܬ̈ܐ، بأنات لا توصف ܒܐܡܪܐ ܝܠܗ، ܒܬܢܚܝܬ̈ܐ ܕܠܐ ܐܬܝ ܠܡܗܡܙܘܡܐ. ܗܕܟܐ، ܐܢ ܪܘܚܐ ܝܠܗ ܡܨܠܘܝܐ ܡܢ ܓܒܢ، ܐܚܢܢ ܟܡܐ ܓܪܓ ܗܘܚ ܚܝܠܢ̈ܐ ܕܐܝܬܠܢ ܗܕܟܐ ܣܢܓܪܐ، ܗܕܟܐ محامي، ܗܕܟܐ مدافع ܩܐ ܕܝܢ ܐܚܢܢ ܓܘ ܕܐܢܝ ܚܝܘܬܐ. ܦܩܐ ܗܕܟ، ܓܘ ܙܒܢܐ ܕܨܘܡܐ، ܐܘܐ ܒܘܩܪܐ ܒܩܪܚ ܠܗ ܓܢܢ: ܐܢܐ ܡܘ ܒܥܝܢ؟ ܒܥܝܢ ܣܝܛܪܢ ܐܚܟܝ ܥܠ ܟܪܡܐ، ܫܩܠܢ ܠܗ ܟܪܡܐ ܩܐ ܓܢܝ، ܐܬܢܥܡ ܒܚܕܟܡܐ ܡܢܕܝܢ̈ܐ ܐܪܥܢܝ̈ܐ، ܘܗܘܢ ܚܕ ܒܪܢܫܐ ܐܪܥܢܝܐ ܐܚܟܝ، ܝܢ ܩܕ ܚܝܢ ܐܢܐ ܓܘ ܕܐܘܐ علاقة ܕܩܘܠܐ ܕعهد ܥܡ ܐܠܗܐ، ܘܕܝܗܒܢ ܛܥܘܢܝܬ̈ܐ، ܘܕܗܘܚ ܒܢܘܢ̈ܐ ܕܟܝ̈ܐ ܘܒܢܘܢ̈ܐ ܨܦܝܝ ܩܐ ܡܪܝܐ ܐܠܗܐ. ܐܡܝܢ.